I am very happy with the answer of Nyen Paldan, and I am more happy with the question by Nono, Kale Otsel साहब ने जो क्वेश्चन किया, very valid. And this is the thought, food for thought today. We are all responsible to carry it further. So, sir, आप मॉडरेट बिल्कुल ठीक कर रहे हैं। I am sorry, sometime, क्योंकि मैं टिबेट सपोर्टर हूँ, मुझे जोश बहुत आता है। आप, मेरा एक ही रिक्वेस्ट है, इनको फ्लाइट पकड़ना है, इनको चांस दीजिए। बस, that's all. Thank you very much. It is now my pleasure to invite Mr. Tshering Dorje Lakrukla to deliver his speech. རིན་པོ་ཆེ་ཚེ་བརྟན་ལེ། དེ་རིང་ངི་ཀོན་ཕ་རེན་སི་སྐུ་མགྲོན་པ་གཙོ། ཡང་དེ་རིང་ཀོན་ཕ་རེན་སི་ནང་ང་ཁག་ལེན་ན་སྐྱོད་མཁན་ནི་མཁས་པ་ལྷན་རྒྱས། ང་ཙོགས་ཤིག་གི་ཨི་ཊོ་པིག་པེ་ཀ་ཟེར་ཅེས་པོ་བདེན་པ་མ་ཁག་པོ་ནོག། ཨིན་ནའང་ངའི་བསམ་མ་རག་ལ་དྭགས་པ་སུ་ཞིག་ཨིན་ནའང་ཨི་བོ་ཟེར་ཅེས་པོ་ང་ཏང་མ་ཁག་པོ་ཞིག་མ་ནོག། ཏེ་ནེ་བོད་ནང་ལ་དྭགས་སི་འབྲེལ་བོ་ངན་ལ་ཅི་ཡོད་ཀྱག། མང་ཉུང་ང་ཏང་རྒྱལ་རབས་མཁྱེན་མཁན་གུན་ལ་ཤེས་སོ་ནོག། ཡང་ཏེ་བོའི་ཀ་ནེ་ང་ཏང་ལ་དྭགས་སི་ང་ཏང་ཀལ་ཅར་རི་ཀ་ཅི་ཨིན་ཕུ་ལུ་ཨེན་སི་ཡོངས་ཏེ་ཡོད། ཏེ་བོའང་ཤེས་ཤེས་པོ་མ་ཁག་པོ་ཞིག་མ་ནོག་སམ་མ་རག། ང་ཏང་ངི་ཚང་མའི་སང་ད་ང་ཏང་ལ་དྭགས་སི་སྐད་པོ་ཏེ་ནེ་ང་ཏང་ཅི་མིང་བཏགས་ནའང་ཨིན་ཅེས་པོ་ང་ཏང་བོད་སྐད་ཨིན་ནོག། ཏེ་བོའི་ཀ་ནེ་ང་ཏང་ཧ་གོ་ནོག། ཏེ་ནེ་ཨི་འབྲེལ་བོ་ཙམ་ཞིག་ཏེ་ནེ་རྩ་ཅན་ཨིན་ཀྱག་ཟེར་མཁན་བོ། ང་ཏང་ཚང་མ་ཐུགས་རྒྱུས་ཨིན་ནོག། ང་ཏང་1959འི་སྟིང་ནེ་ཏེ་ནེ་ང་ཏང་བོད་དི་ནང་ང་ཏེ་ནེ་བོད་དི་མི་མང་སི་ཀ་ཏེ་ནེ་ཡང་བོད་དི་རིག་གཞུང་ཀ་ཅི་སྐྱོན་ཅིག་ལེབ་ཟེར་མཁན་བོ། ཏེ་བོ་ང་མང་ཉུང་ཅིག་ང་རང་མིག་ནེ་མཐོང་། 1978འི་ནང་ང་བོད་ལ་ཆ་ཅེས་སྐབས་ཐོབ། ཏེ་ཟ་ནེ་ཏེ་ནེ་ཀལ་ཅར་རི་བོ་ལུ་ཤན་བོ་ཅབ་ཚར་ཏེ་མི་ཚང་མ་བཙོན་ནེ་བུད་དེ་སྐྱིལ་ཙོགས་ཤིག་དུག་པིན། ཏེ་ཟ་ནེ་ཏེ་དུས་པོ་ལེ། ཏེ་ནེ་མི་ཚང་མས་སུ་ཞིག་གི་ཤད་ཅེས་ཤིག་ཡོད་ན། ཏེ་ནེ་ཏེ་དུས་ལ་ནགས་ཐོང་མཁན། སུ་བཙོན་ལ་ཡོད་པིན། སུ་ཨ་ནགས་མང་པོ་ཐོང་། སུ་ཨ་ལ་ནགས་ཉུང་ཐོང་། ཡ་ཙམ་ཞིག་ཏེ་ནེ་བོད་དི་རིག་གཞུང་ནང་ཆོས་ནང་ཚང་མ་ཙམ་ཞིག་སབ་པྲེས་ཅོས་ཟེར་མཁན་བོ་ཧ་མི་གོ་ཅེས་ཤིག་མི་རུག་པིན། སྐྱོད་པ་སང་ཏེ་བོ་ང་ཏང་ཚང་མའི་ཕི་ཡ་བདེན་པ། ང་ཏང་ལ་དྭགས་པ་གུན་ནི་ཕི་ཡ་ཡང་ཧི་མ་ལ་ཡན་རི་རྒྱུད་གང་པོའི་ཕི་ཡ་མ་ཚེར་ཁ་ཅན་ནི་སྤེ་ར་ཞིག་ཨིན་པིན། ཡང་ངའི་བསམ་པ་མང་པོ་དང་ང་ཏང་ལ་དྭགས་སི་ནང་ང་ང་ཏང་མང་ཉུང་ཅིག་ང་ཏང་སྐྱོབས་ཏེ་ལུས་ཏེ་ཡོད་ན། ཏེ་བོ་ཅི་བཞག་སྟེ་ཨིན་ནོག་ཟེར་མཁན་ཅིག་ཟེར་ཞིག་བསམ་པ་སལ་དགོས་ཤེས་ཤིག་ཨིན་ཏིག་དུག་བསམ་མ་རག། ཅི་ཞུ་ན་ང་ཏང་ངི་ཧི་མ་ཅལ་ལི་ནང་གཟིགས་ན། ལ་ཧོལ་ལ་གཟིགས་ན། ཁུ་ནུ་ལ་གཟིགས་ན། ཏེ་རུ་ནང་པ་གུན་མ་ནེ་སྟོངས་ཏེ་ང་ཏང་མི་རུག། ཏེ་ང་ཏང་མིག་གི་མདུན་ལ་ཡོད་དེ་ནོག། ང་ཏང་ངི་ཇམ་མུ་ཀ་ཤི་མིར་རི་ནང་ལ་དྭགས་ཡོད་དེ་དུས་ལ། ཏེ་ནང་ནེ་ང་ཏང་ལེ་ཌིས་ཊིག་པ་གུན་ མ་ཐད་པོ་ཞིག་མེད་པིན་ནང་པ་གུན། ང་ཏང་ཀ་བདེན་པ་དཀགས་པོ་མང་པོ་ཞིག་ཡང་ཡོད་པིན། དེ་ན་བོ་ཡོད་ཅེས་པེ་བཞག་སྟེ་ང་ཏང་ངི་ཇམ་མུ་ཀ་ཤི་མིར་ནེ་ང་ཏང་བེད་དེ་ཆེན་ཟེར་ཁན་བོ་ང་ཏང་དུས་རྒྱུན་ལ་ང་ཏང་ཟེར་རད་པིན། དེ་བོ་ང་ཏང་ཅི་ཕི་ཟེར་ཀྱག་ཟེར་ན་ལེ་ང་ཏང་རིག་གཞུང་ནང་ང་ཏང་དེ་ནེ་ཆོས་ནང་ཨི་ཚང་མ་སྐྱོབ་ཅེས་སི་ཕི་ང་ཏང་ཟེར་ཀྱག། ད་སྤེ་ཅོས་ཏེ་ང་ཏང་ཟེར་ན་ལེ་ང་ཏང་ཧི་མ་ཅལ་ན་ཡོད་པིན་ན་ཇམ་མུ་ཀ་ཤི་མིར་ན་མེད་པ། དེ་ནེ་ང་ཏང་ཀ་ཟུག་ཤོད་དུ་དེ་རིང་ང་ཏང་ཀི་ནོར་ནང་ཁུ་ནུ་ནང་སོ་སོ་ཞིག་ཡོད་འགྲོ་ཡ་ང་ཏང་ཨིན་ན་ཟུག་ཤ་ལུས་ཏེ་ཡོད་འགྲོ། དེ་བོ་བདེན་པ་ངས་བསམ་མ་རག་ལེ་ང་ཏང་མཁས་པ་གུན་ལ་ཨི་བོ་གཟིགས་དགོས་ཤེས་ཟིན་ནོག་བསམ་མ་རག། དེ་བོ་ངས་ཅི་ཕི་ཞུས་ཏེན་ཟེར་ན། ང་དེ་རིང་འཇིགས་པ་མཐོང་འདུག་ལེ། ང་ཏང་ཡོང་ཅེས་ཤ་ནེ་དུས་སེ་ན་མ་ཧྲན་ཏེ་འཇིགས་པ་མཐོང་འདུག། ཨི་དུས་པེ་ཀ་ང་ཏང་ཨི་རྒྱ་གར་ན་དང་དེ་རིང་ཅི་སྲིད་ཅིག་ཙོགས་ཤིག་འགྲུལ་ལ། དེ་བོ་ལྡེ་མོ་ཅོས་ཏེ་ཧ་མ་གོ་ན། དེ་ནེ་ཨི་ཀ་ང་ཏང་ནོར་ན། དེ་ནེ་བདེན་པ་ང་ཏང་ཨིན་ན་ཙོགས་ལ་ང་ཏང་ལུས་ཤེས་ཨིན་ནོག་ག་ཡ་མ་ནོག་ཟེར་ཁན་བོ་མ་སྤེ་ར་ཆེན་མོ་ཞིག་ཡོད་དེ་ནོག། ང་མ་ནེ་པུ་ར་རེ་བ་རག་ཅེས་ཞུ་ན་ཨི་སྤེ་ར་བོ་ཁག་ཅན་ཨིན་ནོག། དེ་རིང་ཨི་ཀོན་ཕ་རེན་སི་ནང་ང་དེ་ནེ་ཨི་ང་ཏང་ཊོ་པིག་ཙོགས་གུན་ནང་འཕྲོས་ཐུག་ག་མཛད་དགོས་ཤེས་ཨིན་ནོག་བསམ་མ་རག། ཡང་མཁས་པ་གུན་ནི་ཨི་ཀ་ཐུགས་བསམ་སལ་ཏེ། དེ་ནེ་ཨི་བོ་བདེན་པ་ང་ཏང་དེ་རིང་འཇིགས་པ་ཞིག་ཡོད་ཀྱག་ག། ཡང་ང་ཏང་ཇམ་མུ་ཀ་ཤི་མིར་ན་མེད་པིན་ན་དེ་ཟ་ནེ་ཧི་མ་ཅལ་པར་དེ་ཤི་ན་ཡོང་སྲིད་ཅེས་པོ་ཅང་སོ་མ་ཨ་ནོག། ཅི་ཡ་ཟེར་ན་ང་ཏང་ཇམ་མུ་ཀ་ཤི་མིར་ན་མེད་པིན་ན་ཧི་མ་ཅལ་ན་ཡོད་ཀྱག། དེ་ཡོད་པིན་ན་ང་ཏང་ཨིན་ན་ཟུག་ཤ་ལུས་ཏེ་ལག་ཟེར་ཁན་བོ་སཝ་ལ་མ་ཆེན་མོ་ནོག། ཡང་དེ་བོ་ང་ཏང་ཡོང་ཅེས་ཅན་ནི་དུས་པོ་ང་ཏང་ལ་དྭགས་སི་ན་ཀ་ཟུག་ཤིག་ལུས་སིན་དེ་བོ་ནང་འབྲེལ་ཡོད་དེ་ནོག། དེ་བོ་སོང་པ་སང་ན་ང་ཏང་བདེན་པ་ཨི་ཀ་མ་ཧྲན་ཏེ་ཐུགས་བསམ་སལ་དགོས་ཤེས་ཨིན་ནོག། ཡང་ང་ཏང་ལེ་ནང་ཀར་གིལ་ཉིས་ཀ་ང་ཏང་རང་ང་ཐག་བཅད་བཏང་ཅེས་ཤིག་ང་ཏང་དབང་ཆ་རིག་མེད་ན། དེ་ནེ་ང་ཏང་ཨི་དག་ས་ང་ཏང་ཅི་ཚང་མ་ང་ཏང་ཞུ་ནོག། ང་ཏང་ཤེས་རིག་ནང་ང་ཏང་ཆོས་ནང་རིག་གཞུང་ནང་ཚང་མས་ང་ཏང་སྤེ་ར་བཏང་ནོག། དེ་བོ་སྟན་པོ་ལུས་ཤེས་ཨིན་ནོག། དེ་བོ་ཡར་རྒྱས་ཆ་ཅེས་ཨིན་ནོག་མ་ནོག་ག། དེ་བོ་བདེན་པ་མ་དེ་རིང་ཨི་དུས་པེ་ཀ་མ་སྤེ་ར་ཆེན་མོ་ཞིག་ཨིན་ནོག། ཚང་མས་ཐུགས་བསམ་སལ་ཅེས་སེ། ངས་ཡང་སྤེ་ར་མང་པོ་མི་ཞུ་ཅེས་ཞུ་ན་ང་མཁས་པ་མན་པས། ཡང་ཚང་མ་མང་པོ་ཞིག་ང་ཤེས་ས་མི་རག། ངས་རེ་བ་ཅོན་དེ་ནེ་དེ་རིང་ཨི་ཀོན་ཕ་རེན་སི་མ་དྲང་པོ་ལུས་ཤིན། བསམ་སྟེ་ངས་མོལ་ལ་མིན། ཡང་ཨི་ཀ་ནེ་ཅི་ང་ཏང་གྲུབ་འབྲས་ཤིག་བིང་ངད། དེ་བོ་ང་ཏང་ངི་ལག་ལེན་ནང་ཁྱོང་ཅེས་སེ། དེ་ནེ་ང་ཏང་ཚང་མས་བརྩོན་འགྲུས་ཅོན་བསམ་སྟེ་ང་རེ་བ་རག། ཐུགས་རྗེ་ཆེ། ཇུ་ལེ།